မင်္ဂလာခင်ဗျာအခုကဒီနေ့ည7:00နာရီကျော်လောက်မှာပေါ့เนาะကျွန်တော်ဒီမှာခမင်းကျော်လာစားကျွန်တော်မြောက်ကလာအကြောင်းလမ်းထိပ်ခမင်းကျော်ဆိုင်ပေါ့เนาะဒီမှာကတော့အများအတန်းလူကကြာနေတာပြည်နေတာသူကညနေခင်းပဲဖွင့်တာပါညနေခင်းညနေခင်း9:00လားလားညနေ4:00ကြီးစားဖွင့်တာညနေ4:00ကြီးစားဖွင့်တာဖြစ်ပါတယ်ခင်ဗျာအာဒီမှာစားမှာခင်ဗျာလိုက်ခဲ့ပါဦးအဲဝတ်သားချက်နဲ့ဝတ်ကြော်နဲ့လားကျွန်တော်ကလာနောက်ကြဟင်းနေတောင်တော်တော်လေးကုန်ပြီပေါ့เนาะဟုတ်မပါစေ၄နိုင်ကြောက်ဟာ၄နိုင်တောင်ရှိတော့ပါခမင်းကြော်ပါချီသွန်းဖယ်အရေးရှာနေနေရတော့ဒီမှာကျွန်တော်နောက်ကြရတော့ကမကုံတော့ပုံလေးပေါ့နော်ဒီမှာအမှန်လေးအေးမလောက်ပါဘူးဟာရှေ့ရုံးလုံးနဲ့လဲလိုက်ပါတော့ဆိုင်ရတော့လူကပြည့်နေတာခင်ဗျာကျွန်တော်ဟိုကျွန်တော်စပြီးတော့စပါတော့မယ်ငဖယ်ကြနေပါနော်ไอ้คนนี้นะโดนเอ็ดมันแม่ไม่ได้อ่ะไอ้แกแกอะไรอ่ะที่ว่าไปแล้วจ้ะไม่ได้ว่าจ้ะครับเปญญาเลยครับเปญญาสู่อ่ะอัจฉตรงหว่าบ่อัจฉตรงบ่เนาะไอ้หมูก็ตามมาเปญญาเนี่ยเปญญาเลยดีไซน์มานำเลยจี้เนาะเฮ้จับปองจับปองนี่ซ่าตอบี้จับปองไม่ซ่าเออซ่าบ่ไม่ซ่าเราตอบี้ไม่ซ่าโหจับปองมองๆตอบี้ตอบี้เว้ยตาอีนี่มาสู่ตอบี้นี่ไม่กวนงาซ้ําแหมอ๋ออันนี้เปียอีอ่ะนี่ไม่กวนงาซ้ําแหมจับปองนี่เว้ยจะมองตาอาตาเนาะซ้าပြီးတော့มาကျွန်တော်ကျန်နေဆာမတိဒီဆိုင်ကတော့ကျွန်တော်အမတွေအများကြီးစားကြအောင်เนาะဟုတ်ကဲ့ပါကျေးဇူးတင်ပါတယ်ချက်ပေါင်းမဲ့ရမ်းလောင်းတယ်ချက်ပေါင်းချက်ပေါင်းစုံသွားပြီอืมရအောင်ဆက်ဆာမဒီမှာမပါလားဘာရင်းနေစီးတယ်မိုင်းတော်ပြီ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 မိုင်းချက်ပေါင်းမိုင်းဒုခင်းပြီးမိုင်းရဒုခင်းလေးပဲသမီးကပါဒီဒုခင်းလေးပြီးနေမိုင်းချက်ပေါင်းလေးထိုးอ่ะလာပဲကျွန်တော်ပြီးတော့ကတ်စားရကြမယ်။နေ့တည်းကဒီကကြောက်ရမှာပါလား။ဟိုကလည်းမဟုတ်ဘူး။ဘယ်ရဲ့ချက်ပါလဲ။ဒီကတော့ဝေးလာအောင်ရှင်ရင်းရှင်ရင်းမနေလေးကငါဒီကမှချက်လာတယ်ကြည့်ရတာ။အရှင်မင်းတို့ကလားလား။အော်မသိဘူးလေ။ဟုတ်ကဲ့။ဟုတ်ကဲ့။ไอ้ตัวนี้นะเนี่ยนี่เล็บปูเล็บแท้ดิจ้าจับปองใช่ป่ะจับปองยังก็งาจับปองเลยครับงาจับปองได้แล้วงูบานี่ครับตะมีนี่ซ้ายจ้ะซ้ายมาเลยครับออริจินัลตัวนี้สปีกเกอร์เนี่ยจ้ะซ้ายอ่ะเนาะเนี่ยเดี๋ยวนี้ดิจิตอลจับไปมาขึ้นอ่ะขึ้นซ้ายดิซ้ายดิเดี๋ยวผมมาไม่มีอ่ะไม่มีอ่ะแต่ลงไปได้เลยเว้ยสวัสดีไม่มีอ่ะไม่อ่ะชิเลยอยู่มาที่แท้ตังค์ไปยังอ่ะย่าๆจอนอ๋อนี่ก็ได้แล้วจะต้องซื้อข้าวไปตลาดก่อนเนาะอืมเต็มนี่ก็ได้สิมีอ่ะพอตาเนี่ยนี่ก็จะรอจ่ายให้บาอืมกี่เท่าไหมบ่ဘာကြတော့လဲကောင်းလားအရမ်းရှိပါတယ်ရှင်နေအဲ့ဒါသူကညိုပြီးလေးကောင်းတယ်ဒါကစက်ကူကြီးလေးအရမ်းကောင်းတယ်ရှင်နေလေးကောင်းတယ်ကုတ်ကြိုက်ကမှလားဘာလဲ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 မစမ်းတော့ဒီမှာရှိရ။ဟုတ်လေ။တပည့်တော်ကြီးလေဘာရင်မှမကြမ်းနဲ့လိုရင်မင်းအချိန်လေးပြတ်ပြတ်ပါလား။来过来你不知道干嘛
จะมาเลยจ้า抓了，抓装了。抓装了。这几种嘛，这个还贵。嗯。好了。好了，就抓装。嗯。哎，那是路线，哎，白衣衫那是我衣的噻。嗯，最高的是六亿呢。嗯，六亿呢。刚。他们把那个烧起来了。来上来了，来，还是你这个？我这边我吃吧。加油！能吃饱你的呀？吃饱。几米到？八百了，有没有？八百了。จะบังจะบังจะแบบจะนอนดีเนี่ยทำไมจ่อยามาเราลาบเยอะทำไมจ่อสายผิวเลยที่เราแบบแม่น้องนี่มาเลยจะนอนไปตัวไม่ไปสาวไม่ซ่อมเนี่ยจะชูอะไรอย่างเงี้ยจะชูอะไรก็จะอยากชูอะไรจะซูมยังไงจะมาน้องนี่มาเปลี่ยนอะไรสุดดีกว่านะอารมณ์จะได้